መርሐባ ብኩም ወደለ ዲብ ሀሌኩም ቀድረ ሰላመትነ ከበቶ ሓይሳም ወሓይሳት መተቅብለት ምን እሊ እንዴ እትሌኮ እግል ዮም ምሴ ዱሉይ ለሀለ አክባር ትግሬ እግል እቀድም እግልኩም ቱ። አክባር ለእቀድም እግልኩም ዐብዱ ዑስማን አና። ሰልፍ ለዐበይ አርእስ ለአክባር። ፈሬዕ ውዛረት ተዕሊም አቅሊም ግብለት ዲብ ዮም 18 ወ19 አጎስት ናይ ሰነት ድራሰት 2022 2023 ተቅይም ሰርገላ። ቃይድ ፖሊስ አቅሊም ምግብ ዮም 19 አጎስት እግል ስካን ምዴርየት ምግብ አስመረ ዳፍዖት ጀሪመት ለረከዘ ሰሚናር ወዳ። እት አቅሊም ዐንሰበ እግል ዳፍዖት ሕማም ቲቢ እበ ገብአ ጅህድ ዝህረት ለሕማም ዲብ ዝያድ 90 ምን ምእት ክምሰል ከሬ ሸረሐ። አንፋር ቅብለት አትላንቲክ ኔቶ ዲብ ረአስ ቤላሩስ እግል ልንሰአሁ ለቀድረ ምስዳር ዕስክርየት ሩስየ ትም ክምሰል ኢትብል ምነ ሐዘረት። ጅምሁርየት ቻይና ወኢራን መትአታታይ ካርጅ እግል ዳፍዖት እብ ሕበር ክምሰል ሸቅየ ወደሐያ። እት ግብለታይ እንክር ካሊፎርንያ 5.2 ሬክተር ለቅያሱ አርዐዳይ ምድር ሳደፋ። እት ተፋሲሉ እግል ንትዐዴ። ፈሬዕ ውዛረት ተዕሊም አቅሊም ግብለት ዲብ ዮም 19 ወ18 አጎስት ዲብ ሰነት ድራሰት 2022 2023 86 ምን ምእት ክምሰል ሐልፈው፣ 6 ምን ምእት ክምሰል አትካርመው ወ5 ምን ምእት ሄኒ ክምሰል ተርፈው ዲብ መዲነት መንደፈራ እተ ወደዩ ተቅይም ሸርሐ። እተ ተቅይም መስኡለ ፈሬዕ አሰይድ ሀብተዝጊ ኪዳነ እተ ቀደመዩ ተቅሪር፣ እብ ዓመት ዲብ ክሉ ደረጃት 100,000 አንሳት ለልትረከቦ ዲቦም ዝያድ 231 ደረሰ ክምሰል ሰጀለው እንደ አሸረ፣ ዐደድ ሐሊፍ ዲብ እብትዳእየት 93 ምን ምእት፣ ዲብ ምግበይት 78 ምን ምእት፣ ወእት ካልአይት ደረጀት ሄኒ 75 ምን ምእት ክምሰል ዐለ ሸርሐ። እት 12 ምዴርያት ለሀለየ 28 መዳርስ ካልአይት ደረጀት 2663 አንሳት ለልትረከቦ ዲቦም፣ 5182 ደረሳ ዲብ 36ይት ደውረት ሳዋ ክምሰል ከረው እንደ አሸረ፣ ዲብ 35ይት ደውረት ምነ ሻረከው 3400 ደረሳ 72 ንቅጠት ታመት ለአምጸው ለልትረከቦ ዲቦም፣ 631 እብ ዲግሪ ወ282 ሄኒ እብ ዲብሎማ ክምሰል አፍገረው ወደሐ። በርናምጅ ምህሮ ዐበይ ሄኒ ምን 535 እማት ዝያድ 77 ምን ምእት መድረሰተን ክምሰል አትመመያ ተሐበራ። ዲብ ሰነት ድራሰት 2022 2023 ስስ ረውደት ወናይ ሐምስ እብትዳእየት መዳርስ ልትፈተሐ ዲብ ሀለያ፣ አርበዕ አብያት መዳርስ ምን እብትዳእየት ዲብ ምግበይት፣ ሐቴ ሄኒ ምን ምግበይት ዲብ ካልአይት ደረጀት ክምሰል ወቀለት፣ ክምሰሉመ ሐቴ እብትዳእየት ለዐለት ዲብ ምግበይት ወካልአይት ደረጀት ክምሰል ወቀለት ወደሐ። መስኡሊን ተዕሊም ምዴርያት እብ ጀህቶም፣ ዶር ምጅተማዕ ዲብ አግቡይ ደሪስ ወአድረሶት እንዴ ሐመደው፣ ወቀሎት ተዕሊም መደርሲን ናይ አውለውያት አወል እግል ልግበእ ሄኒ ፋነው። መሽተርከት እብ ጀህቶም፣ መብናእ መድረሰት ኢጊላ እህትማም እግል ልትሀየቦ፣ እግል ደረሰ ትትሀየብ ለህሌት መሓደረት ዳፍዖት ጀረይም ወዐገብ እግል ተአተላሌ፣ አትካራም እምበል ሰበብ እግል ልትፈረግ፣ እት ወክድ ተቅይም ለልትቀደም ጠለብ በሊስ እግል ልትሀየቦ፣ ክምሰሉመ አንሳት መደርሲን እጀኒተን ለጸንሕ እቱ አካናት እግል ልዳሌ አትፋቀደው። ርኢስ ምጅልስ አቅሊም ግብለት ምደርስ ወልዳይ ገብሩ፣ ለትቀደመ ተቅሪር አሆታይ ወኢፋሎታይ እትጅሁ ለለርኤ ክምሰልቱ እንዴ ሐበረ፣ እግል አርሀዮቱ ምጅልስ ምስለ ከስሶ ክምሰል ለህድግ ሄነ አከደ። እት ደንጎባ መዲር ዓም ክደማት እጅትማዕየት አቅሊም ግብለት ምደርስ ቃልአብ ተስፈስላሴ፣ አዳቀቦት ወሱክ ድራሰት እግል ልግባእ ዋልዴን እግል እጀኒቶም ዲብ ወክድ አደብ ለረከዘ ተእሂላት እግል ልነዝሞ እግሎም፣ ክምሰሉመ ምሽርፊን ለባጽሖ አካናት ረይም ወመትዔባይ ሰበት ገብአ፣ ብዕድ ሐል እግል ልትባሰር ለልብል አግቡይ ለልትከለቅ እበ አብካት እቱ ትፋና። እት አቅሊም ግብለት 182 ረውዳት፣ 271 እብትዳእየት፣ 102 ምግባያት፣ ሰለስ ሄኒ ካልአይት ደረጀት ለከምክመ 585 አብያት መዳርስ ሀለያ። ቃይድ ፖሊስ አቅሊም ምግብ ሌተናል ኮሎኔል ግርማይ ገብረሚካኤል ዮም 19 አጎስት እግል ስካን ምዴርየት ምግብ አስመራ ዲብ ዳፍዖት ጀሪመት ለረከዘ ሰሚናር ወዳ። ዲብ ሰር ሰነት 2023 ለጀረ ጀረይም ወዐገብ ክምሰሉመ ብቆት እብ ተፋሲል እተ ቀደመ ዲቡ ሌተናል ኮሎኔል ግርማይ፣ ምስል 2022 ልትርኤ ዲብ ሀላ ጀረይም 3.8 ምን ምእት ክምሰል ወሰከ ወዐገብ ሄኒ እብ 4.3 ምን ምእት ክምሰል ናቅሰ ወደሐ። ቃይድ አወላይ መርከዝ ፖሊስ ተለንተ ሀይሌ ሀብቴ ወምዲረት ምዲርየት ምግብ መዲነት አስመራ ሰይዳ ህይወት መጎስ፣ መዓወነት ፖሊስ ወሸዐብ እት አንቀሶት ጀረይም ለቡቱ ዶር ቀሊል ሰበት ኢኮን፣ ሸዐብ ሰላም ድዋር ወአምን እግል ለአድምን እት ሐበሮት ምጅርሚን ዶሩ እግል ልቀድም ፋነው። መሽተርከት እብ ጀህቶም ሰሚናራት ፖሊስ እምበል ወቀሎት አምሮም ዲብ አተንከቦት ቃኑን ለሰደ ክምሰልቱ እንዴ አሸረው፣ ምኖም ለልጠለብ እግል ለአትምሞ ዱሉያም ክምሰልቶም አከደው። እት አቅሊም ዐንሰበ እግል ዳፍዖት ሕማም ቲቢ እበ ገብአ ጅህድ ዝህረት ለሕማም ዲብ ዝያድ 90 ምን ምእት ክምሰል ከሬ ሸረሐ። እተ ፈሬዕ መስኡለት ዳፍዖት ወመራቀበት ናይላ ሕማም ወስራዩ ሲስተር እንትሳር ዐብደልቃድር እተ ሀበተ ሐብሬ፣ እተ ሐልፈየ 10 ሰነት ዝህረት ለሕማም ዲብ ነቅስ፣ ዲብ ሰነት 2007 ሄኒ ዲብ 86 ምን ምእት ክምሰል ከሬት፣ እት ሰነት 2019 እበ መጽአ አግቡይ ሳረዮት ዶትስ ሄኒ ዲብ 90 ምን ምእት ክምሰል ከሬት ሐበረት። ዘበናይ መሻቀዪ ወካፍየት መቅደረት አዳም ለራክበት ለህሌት እስብዳልየት ከረን እንዴ ሐበርከ፣ 12 መራክዝ ፍሒስ ሰበት ሀለያ ለሔሳ ሸቁል ልሻቀ ክም ሀላ እንዴ አሸረት ሲስተር እንትሳር፣ እብ ደረጀት አቅሊም ሐድ 110 ወከይል ዓፍየት ዐድ ክምሰል ህለው፣ እት ሸቁሎም ለአሰድዮም ተእሂላት ወበርናምጃት ፈዛዐት ክምሰል ልትረተብ እግሎም አፍሀመት። እብ ፍንቲት ዐመሲ ሐንቴ ሜዛን ላቶም እጀኒት ምስል ስከሪ ወኤችአይቪ ለነብሮ መዋጥኒን ክምሰልሁመ ዲብ ዳክልየት ለህለው ደረሳ ፍሕስ ሕማም ቲቢ ክምሰል ገብእ እግሎም ወደሐት። ሲስተር እንትሳር ደንጎባ ለገብአ ነፈር ምን ዝያድ ክልኤ ሳምን ግውሐት ለአተላሌት እቱ ምን ገብእ፣ ሓለቱ ዲብ መርከዝ ዓፍየት ሌጠ እንዴ ጌሳ ክምሰል ትትአከድ እንዴ አሸረት፣ ፈርማሲታት እሻረት ግውሐት እግል ለቦም አንፋር፣ እምበል አምር ሐኪም ስራይ እግል ኢልሀቦ ወእት መአሰሳት ዓፍየት እግል ልልኦኮም ፋኔት። ቃይድ ፖሊስ አቅሊም ግብለት ኮሎኔል ዘምክኤል ተክልያ፣ መዓወነት ሸዐብ ወፖሊስ እንዴ ደቀበት አንቀሶት ጀሪመት ወዐገብ እግል ቲዚድ ወእት ቃኑን እግል ትትቀደም ለከስስ ሲሚናር፣ ዮም 18 አጎስት እግል ስካን ሸቃለ ምዴርየት መንደፈረ ሀባ። ኮሎኔል ዘምክኤል እብ ደረጀት አቅሊም እተ ሐልፈው አወርሓት 217 ጀረይም 1439 ዐገብ ክምሰል ሰጀለው እንዴ አሸረ፣ እግል አንቀሶት ገብእ ለሀላ ጅህድ ፈዛዐት ለተአትናይት ፍገሪት ትትረከብ ምኑ ክምሰል ህሌት ሸርሐ። ምስል ወክድ ከረም እጀኒት ዲብ ከዛናት ለወድዎ ወራታት ሐምበሶት መራቀበት እግል ትግበእ ቱ፣ ዋልዴን ህኒ እጀኒቶም ለልውዕል እቱ ደዋይሕ እብ ዋጅብ እግል አእሙሮ አትፋቀዳ። ብቆት መካይን ወመደረታ እበ ሰበቡ ለሳደፈት 161 ብቆት፣ ስስ አንፋር መይቶ ዲብ ሀለው፣ 125 ክምሰል ጃርሐው፣ ወተዓፍሽ ዝያድ 2.6 ሚልዮን ናቅፈ ለልትወገም ከሳር ክምሰል ጀረ ሐበረ። መሽተረከት እብ ጀህቶም፣ ሰላም ወመስኩበት ድዋር መስኡልየት ምጅተማዕ ሰበት ገብአት፣ እብ ፈዛዐት ውቅል ክምሰል ሻርኮ እንዴ አከደው፣ ብቆት ሳድፍ እቱ ለህሌት ወክድ፣ ዐወሊ ወከዛናት መራቀበት እግል ትግበእ ዲቡ፣ አብያት መስተይ ሐንቴ ዕምር እግል ኢለሀባ ወለራቅባ፣ ክምሰልሁመ ዲብ መዲነት መንደፈረ ለሀለ አሸይር መትዐደይ አጋር እግል ልስኔ አትፋቀደው። መክተበት ሸዐብ መዲነት ከረን ዲብ ተጠውር ወለመድ ቅራአት ዶረ ቀድም ክምሰል ህሌት መስኡለት ለመክተበት አሰይደ አስቴር በርሄ ሐበረት። ምስል መትአታታይ መሻቀዪ ቴክኖሎጂ ሕዴ መትነፋዕት ክቱብ ናሽፍ ሳድፍ ምንመ ሀላ፣ እብ ክርን እንዴ ሰጀለው እብ ገበይ ዲጂታል አግቡይ ቅራአት ለልትለመድ ክትበት መንፈዐቱ ዘይድ መጽእ ክምሰል ህሌት አፍሀመት። ቅራአት ዲብ ተጠውር ደራሳ ወመጃገረት ዶር ዐቢ ክምሰል በ፣ ለመድ ቅራአት እግል ዐበዮት አትፋግዖ እትፋግየት ስሉስየት አብያት መዳርስ፣ ደረሰ ወዋልዴን እግል ልትደቀብ ፋኔት። እት ደንጎባ ለመክተበት እግል ጠወሮት ጽባጣ ሻቀ ክም ህሌት እንዴ ሸርሐት፣ እብ ሰበት ኮሮና ባጥረት ለዐለት ክድመት ሰልፈት አክትበት እተ ቀርበ ወክድ ክምሰል ተአስተብደአት አመረት። መክተብ መዲነት ከረን መዓወነት መሕበር አክትበት ኤሪትርያ፣ ጃምዐት አስመራ ወብዕዳም ሰብ ሽርከት ዲብ ሰነት 2002 ቱ ክድመታ ለአስተብዴት። እተ አቅሊም ምግብ ምዴርየት በሪክ ስካን ዐዲ ገብሩ ዲብ ደዋይሖም እግል ለሀለው ዲብ ፊራሮ ዕጨይ ወዱ ለዐለው አንፋር ውዛረት ድፋዕ ዮም 20 አጎስት ሕራብ አዳለው። ሙዲር ለምዴርየት አሰይድ ተስፉ ተስፋጼን ቅዋት ድፋዕ ኤረትርያ እብ ሸዕቡ ለልትሐበን ክምሰልቱ እንዴ አሸረ፣ እተ ደዋይሕ ወድዎ ለህለው በርናምጃት ዐማር እግል ልትሰርገል ሸዐብ እት መጠውሮም ክም ሀላ አከደ። ቃኢድላ ውሕደት ካፒተን ሰለሙን ዘምኬል እብ ጀህቱ፣ እግል ሰርገሎት ለምድር ገብእ ለሀላ ሸቁል እቱ ምን ሻረከው ሕቡናም ክምሰልቶም እንዴ አሸረ፣ ለልሸተል ሀላ ዕጨይ እብ ስካን መራቀበት እግል ትግበእ እግሉ ላካ። ስካን እብ ጀህቶም እግላ ቅዋት ድፋዕ እንዴ ሐመደው ለልሸተል ዕጨይ እስክ ለዐቤ ምኖም ለልትጠለብ መራቀበት ወመራዐየት ክምሰል ወዱ እግሉ አከደው። ሓይሳም ወሓይሳት መተቅብለት አክባር ዐድ እትለ ታምም ሀላ፣ ሐቆለ መትዐደይት አክባር ካርጅ። አንፋር ቅብለት አትላንቲክ ኔቶ ዲብ ረአስ ቤላሩስ እግል ልንሳዉ ለቀድረ ምስዳራት ዕስክርየት ሩስያ ትም እንዴ ቴለት ክምሰል ኢትርእዮ ሐዘረት። ሩስያ እሊ ለሸርሐት ምስል ቤላሩስ እተ ለልትሓደድ ደዋይሕ ፖላንድ ለሀላ ዴሽ ወአስልሐት ኔቶ ዘይድ እቱ ለሀለ ወክድ ቱ። ለሐረከት ታቤዕ ለህሌት ሩስያ፣ ኔቶ ዲብ ረአስ ሰብ ሽርከተ ወግዋሬሃ ላተ ቤላሩስ ምስዳር ነስአ ምን ገብእ፣ ሻፍገት ምስዳር ፍዕል ክምሰል ተህይብ እቱ ወደሐት። ውዛረት ድፋዕ ሩስያ፣ ሐቆ ሐርብ ዩክሬን፣ ዕልብ ዴሽ ኔቶ ዲብ ምፍጋር ጸሓይ አውሮፓ እብ ዕጹፋት ክምሰል ዜደ እሊ ህኒ፣ እግል አምን ደውለተ እት ምሽክለት ክምሰል ከሬ ዲብ ሸሬሕ ጸንሐተ። ኔቶ ድድ ሩስያ ወድዮ ለሀላ ሐረካት ዕስክርየት፣ እግል መንጠቀት ምፍጋር ጸሓይ አውሮፓ እንዴ ኢተርፍ ዲብ እኪት ሓለት አምን እግል ልሽመማ ክምሰል ቀድር ምን ቅሩብ ለደሉ ጀሃት ሸርሖ። ጅምሁርየት ቻይና ወኢራን መትአታታይ ካርጅ እግል ዳፍዖት እብ ሕበር ክምሰል ሸቅየ ወደሐያ። እሊ ለትሐበራ ውዘራእ ካርጅየት ናይ ክልኢተን ለድወል ማሌ 20 አጎስት እተ ወደው ህድግ ተለፉን ቱ። ውዘራእ ዋንግ ዩን ወሕሴን አሚር ዐብደልያሂን ዲብ ህድጎም መነዕ ብሕታ፣ መናወራት ዕስክርየት ወኢቃኑናይ መትአታታይ እብ ሕበር ክምሰል ልትዓረደየሁ ወደሐ። ክልኢተን ለድወል ዲብ አድመኖት አምን መንጠቀት ወዓለም ክምሰል ልሳደያ ሸርሐያ። ለውዘራእ ሰኣል ኢራን ዲብ ዕድውየት መነዘመት ብሪክስ እባ ከስስ ክምሰል ሀድገው ሸረሐ። ኢራን እታ ቻይና፣ ብራዚል፣ ህንዲ፣ ሩስያ ወግብለት አፍሪቀ ለከምክም መነዘመት እግል ትእተ እብ ረስሚ ስእልት ክምሰል ህሌት ልትአመር። ሜርሐት ክልኢተን ለድወል እታ ሐልፋ ዋሬሕ ፋብራይር ዲብ መዲነት ቤጂን ዋድያሙ ለዐለው ህድግ እት ምህም እትፋግያት ፍሩማም ክምሰል ዐለው ለልትፈቀድ ቱ። እብ ብቆት ሰረፍ ረይፍ እደ ጋበት እቱ ለህሌት ግብለተ እንክር ካሊፎርንያ 5.2 ሬክተር ለቅያሱ አርዐዳይ ምድር ሳደፋ። እበ ዮም 21 አጎስት ለሳደፋ አንቀጥቀጢን እት ዐፍሽ ከሳር ሰበት አጅራ እግላ እብ ብቆት ወለውል ሱዱፍ ለሀላ መሻክል ክምሰል አዜደዩ ሸረሐ። ለአርዐዳይ ምድር አዜመ እግል ልሳድፍ ክምሰል ቀድር ለሐበረው ሰብ መቅደረት ድዋር አሜሪካ፣ ስካን እግል ልትደገጎ ላከው። እትሊ ወክድ እሊ ዲብ ፋይሕ ድዋራት ካሊፎርንያ ብቆት ነድ ድባዕ ሳድፍ ክም ሀላ ልትአመር። ሓይሳም ወሓይሳት መተቅብለት አክባር እንዴ አትመምኮ ቀደም እሳረሕ ምንኩም፣ አግደ አርእስ አክባር እብ ድግማን። 23 ደቂቅ ወዳ። ቃይድ ፖሊስ አቅሊም ምግብ ዮም 10 አጎስት እግል ስካን ምዴርየት ምግብ አስመረ ዳፍዖት ጀሪመት ለረከዘ ስሚናር ሰርገላ። እት አቅሊም ዐንሰበ እግል ዳፍዖት ሕማም ቲቢ እበ ገብአ ጅህድ ዝህረት ለሕማም ዲብ ዝያድ 90 ምን ምእት ክምሰል ከሬ ሸረሐ። አንፋር ቅብለት አትላንቲክ ኔቶ ዲብ ረአስ ቤላሩስ እግል ልንሳሁ ለአቀድረ ምስዳር ዕስክርየት ሩስያ ትም ክምሰል ኢትብል ምነ ሐዘረት። ጅምሁርየት ቻይና ወኢራን መትአታታይ ካርጅ እግል ዳፍዖት እብ ሕበር ክምሰል ሸቅያ ወደሐያ። እት ግብለታይ እንክር ካሊፎርንያ 5.2 ሬክተር ለቅያሱ አርዐዳይ ምድር ሳደፋ። ናይ ዮም ምሴት አክባር ትግረይት እትላ ታምም ዐላ።